सतरे कोन दुनिया भल पाइबा मिछ जदि भल पाइबा पाप नुह जदि भल पाइबा मिछ नुह ताहले कहीं मो बापा मत एत बड़ शास्ति देले माँ कौन पाई माँ आज को दिन पर राति राति पर बीती चली मो सागर को खोजी चली ठिकाना मो पाखरे नहीं आज को 5 दिन हो गला मो पेटर दाना टिके ना एपटे देखा गले मो गर्भवती मो गर्भर संतानटा मरीजनी तो ना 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 जमीती हेले मो गर्भर संतान को मु बंचे रखी हाँ हेले कौन करी कुआड़े जीवी माँ दयाकरी मो सागर को मो पाख को फेरे दे माँ दयाकरी मो सागर को मो पाख को फेरे चाली चाली थकी गली जाए से गुच्छ मूल किसी समय विश्राम कलापर तापर मो सागर को खोजापी एठू बाहरी जी जाए किसी समय विश्राम जट आज्ञा कि देखिला नेत्र रे कौन देखिला आज्ञा आज देखिली रे भटने अंडा दिया कुकुड़ा गंजा है हला तो 14 पुरुष रे को गंजा भट्टारे जाय अंडा दउछिबे आपण अंडा खाई नांती अरे अंडा को नकर हिन मान अंडा रे अछि सी ओ विटामिन गंजा अंडा खाउछु सेति पई सोला दुर्बलिया हे जाउछु आ आहा मुझे आया अनिले मु दूर रु देखिली ताको चिन्हि पारलेनी ता जिंस को सेटा गंजा की पेंटी ताते जानि पाले ने ओ आज देखिली रे नवीन बयसी बाला जट आज्ञा मारा पाई अछि आजी चंद्रबादनी को पाई अछि आजी चंद्रबादनी को करबी मो गला माला आज दिन ठारू हे मोर 150 सेनापति दिग्विजय सिंह अरे तू पुणी एठी कहीं अरे कौन पाई कहीं आसी कौन पाई आसी जो प्रश्नटा पचारू तुमे से प्रश्नर उत्तर तुम्हारी पाखरे अरे प्रश्नटा तुमार उत्तरटा भी तुमर मो जीवन खुशी फगुन को छणे कि मो जीवन भरी दी सही दुखर श्रावण तोर से दुखर श्रावण रे खुशीर फगुण खेले देबा पाई आसी सेनापति दिग्विजय सिंह आउ केते दुख दे तू शांति पाइबू केते कष्ट दे तो मन को शांति जे दिन पर्यंत मोरी कथारे तू जदि राजी न हेबू एमिति तो हो गंज है मरिबू नहीं जमारू तू मरी पारिबुनी कि बंची भी पारिबुनी खाई पारिबुनी कि सोई भी पारिबुनी मोरी कथारे जदि राजी न हेबू हाँ तोरी पाई पागल होइछि ए सबका एबे भी बोतते भला पाउछि वारा अरे राजराणी कर रखबी विश्वास कर एबे भी बोतते भला पाउछि अरे तते टिक लाज लागुनी काई के लाज लागि अन्य कार रक्त को मो गर्भरे धरिछि एकता जानि सारला पर परिबी तू मते एपरि पाप कथा कहि परछि जानि छिलो सब जानि छि तू कहार रक्त को तो पेटरे धरिछु सेटा मु ठीक भाबरे जानि छि हेले छोड़ तो जो जो
ପେଟରେ ତ ଛୁଆଟା ବଢୁଛି ସେଇ ଛୁଆର ବାପ ମୁଁ ହେବି ଲୋ ମୁଁ କଣ ନାଇଁ ନାଇଁ କଣ ହେଲା ହାଁ? କଣ ହେଲା ଏ ଶାମୁକା ପେଟରେ ଯେଉଁ ଛୁଆଟା ବଢୁଛି ତାର ବାପ ମୁଁ ହେବି ମୁଁ ବିନା ପରିଶ୍ରମରେ ନାଇଁ ନାଇଁ ବିନା ପରିଶ୍ରମରେ ବୋପା ହେବ ଭଲ ଭଲ ଦେଖ ହେ ସୌଜନ୍ୟ ମଣ୍ଡଳୀ ଆମ ସେନାପତିର ବାବୁର କରାମତି ଯେମିତି ସିଙ୍ଗଡ଼ା କିଣିଲେ ତରକାରୀ ଫ୍ରି ସାବୁନ କିଣିଲେ ଶ୍ୟାମ୍ପୁ ଫ୍ରି ଏ ବାଟେ ସ୍ତ୍ରୀଟା ନ ପାଉଣୁ ଆଗ ପିଲାଟା ଫ୍ରି ହେଇଗଲାଣି ଆରେ ଶାମୁକାକୁ ମୁଁ ଭଲ ପାଏ ପେଟର ଛୁଆକୁ ନୁହଁ ସେଇ ଛୁଆକୁ ବି ଭଲ ପାଏ ସେମିତି ଲୋକକୁ କଣ କହନ୍ତି ଜାଣିଛନ୍ତି ମାଇଚିଆ କାପୁରୁଷ ନପୁଂସକ ଆଉ ଆମ କଳାହାଣ୍ଡିଆ ଭାଷାରେ କଣ କହିଛନ୍ତି ଜାଣିଛନ୍ତି ରଙ୍ଗ ଅଧାରୁ ଅଧେ ସେ ଛୁଆ ଯଦି ଏ ଦୁନିଆ ଦାଣ୍ଡକୁ ଆସିବ କାହାକୁ ବାପ ଡାକିବ ତା ମାକୁ ଡାକିବ ସେଟା ତୋ ମାଆକୁ ବାପ ଡାକୁଛୁ ଆଉ ଲାଜ ଲାଗୁନି କାହିଁ ଲାଜ ଲାଗିବ ତୋ ମାର ପୁଅ ନା ବାପର ପୁଅ ବେ ଉଭୟ ପକ୍ଷ ମାକୁ ବୋପା ଡାକିଦେଲେ କି ବୋପାକୁ ମା ଡାକିଦେଲେ କିଛି ଭାସିଯିବ ନାହିଁ ଡାକୁଛୁ ତୋ ଘରେ ଆଉ ଆଉ ତମେ ଯୋଉ ଉନ୍ମତ୍ତ କାଣ୍ଡ କରୁଛ ସେଇଟା ଭଲ ଆଉ ଆଃ! ଏ ସବୁକା ତୋ ପେଟରେ ଯୋଉ ଛୁଆଟା ବଢୁଛି ତାକୁ ଏ ଦୁନିଆର ଆଲୋକ ଦେଖେଇବୁ ହଁ। ଏ ଦୁନିଆ ଦାଣ୍ଡକୁ ଆଣିବୁ ନା ହଁ ନାଇଁ ସେ ଛୁଆକୁ ଛୋଟରୁ ବଡ କରିବୁ ନା ଶୁଣ ସେ ଛୁଆ ଯଦି ବଡ ହେଲା ପରେ ତତେ ପଚାରିବ ଏ ମା ମୋ ବାପ କିଏ କହଲ ସେ ଛୁଆକୁ କି ଉତ୍ତର ଦେବୁ ସେ ଛୁଆ ପଚାରିବ ଏ ମା ମୋ ବାପ କିଏ ଗୋଟିଏ ଉତ୍ତର ମୋ ଗର୍ଭରେ ଯୋଉ ଶିଶୁ ସନ୍ତାନ ବଢୁଛି ତାର ପ୍ରକୃତ ବାପା ହଉଛି ମୋର ସେଇ ସାଗର ନାଇଲୋ ତୋର ସେଇ ସାଗରଟା ମରି ଯାଇଛି ତୁ ମିଛ କହୁଛୁ ନା ମିଛ କହୁଛୁ ମତେ ସତ କହୁଛି ନା ତୋ ରାଣ ଖାଉଛି ସତ କହୁଛି ଲୋ ତୋର ସେଇ ପ୍ରେମ ଭଲ ପାଇବା ସେଇ ସାଗରଟାକୁ ମୁଁ ନିଜ ହାତରେ ମାରି ଦେଇଛି ଏବେ ବି ସମୟ ଅଛି ଅନେଇଲ ସେଇ ସୋଲାର ଜୀବନଟା ଯାଉନଥିଲା ସେନାପତି ବାବୁ ତଣ୍ଟିରେ ମାଟି ବସିଲାକୁ ମୁଁ ସୋଲାକୁ ଲାଙ୍ଗାର ଭିତା ଗୋଡ଼ ହାତକୁ ଜାବୁ ଟିକେ ଧରିଦେଲି ମୋ କଥାରେ ରାଜି ହେଇଚାଲ କାହିଁ କଣ ମାନେ ହେଉଛି ଆରେ ତୋ ପେଟରେ ବଢୁଥିବା ଛୁଆର ବାପ ମୁଁ ହେବି ତୋତେ ଚରାଣୀ କରି ରଖିବି ଏସବୁଟା ଆଲୋ ନା ମାର ତୋରି ପାଇଁ ପାଗଳ ହେଇଯାଇଛି ନା କାହିଁ ମନା କରୁଛୁ ତୁ ମତେ ଛାଡ଼ି ଚାଲିଯା ମୋ ରାସ୍ତାରୁ ଚାଲି ତ ଯିବି ତୋତେ ନ ପାଇଲେ ମାରାଣ ମୁଁ ବି ପାଗଳ ହେଇଯିବି ଲୋ ପାଗଳ ହେଇଯିବି ଆଜ୍ଞା ସେ କାହିଁକି ନା ନା କରୁଛି ମୁଁ ବୁଝିଗଲି କାହିଁକି ମନା କରୁଛି ପେଟରେ ଛୁଆ ଅଛି ବୋଲି ନା କହୁଛି ଏ। ଚଟ ଆଜ୍ଞା ଯଦି ସେଇ ପେଟର ଛୁଆକୁ ପେଟ ଭିତରେ ଯଦି ମାରିଦେବି ହଁ ଆରାମରେ ହଁ ସବୁ ତ ଗଲା ପରେ ହଁ ଆଉ ତେଣୁକରି ଅନେଇଲେ ଏଇ ନେଇ ମୁହୂର୍ତ୍ତରେ ସେଇ ପେଟର ଛୁଆଟାକୁ ପେଟ ଭିତରେ ମୋଟି ମକଟି ମାରି ଦିଅନ୍ତୁ ସବୁକା ତୁ ଯଦି ମୋରି କଥାରେ ରାଜି ନ ହେବୁ ଦେଖ ତୋ ପେଟରେ ବଢୁଥିବା ଛୁଆଟା ତୋ ପେଟ ଭିତରେ ହିଁ ମରିବ ମଲା ଛୁଆଟା ଜନ୍ମ କରିବୁ ଏବେ ବି ସମୟ ଅଛି ମାନିଯା ନଚ ଦେଖ ଡେରି କରନା ମାରିଦେବି ତୋ ଛୁଆଟାକୁ ମାରିଦେବି ମାରି ଦିଅ ମାର ଏବେ ବି ସମୟ ଅଛି ନା ଏ ମୋ ଧନଟା ମୋ ସୁନାଟା ମୋ ଗେଲୁଟା କାହିଁ ମନା କରୁଛୁ ଆଲୁଆ
ଫଗୁଣର ଅଗଣାରେ ପଶିଯାଏ ଝଡ଼ ବେଳେ ବେଳେ ଜୀବନ ବି ବଦଳାଏ ମୋର ଫଗୁଣର ଅଗଣାରେ ପଶିଯାଏ ଝଡ଼ ଅଜବ ଦୁନିଆ অজব দুনিয়া বজার লুহর চালে বেপার অজব দুনিয়া বজার লুহর চালে বেপার দৈব যাহা লগাই নিয়া বুঝি হুয়েনি আখি কান্দুচি লুহ সরুনি ভাগ্য মারুচি দেহ মরুনি আখি কান্দুচি লুহ সরুনি ভাগ্য মারুচি দেহ মরুনি ভরসর বাড়ি ঘর তরিয়া ভাঙে পাদ করুচি রে জন্ম আকাশ সঙ্গে রাজ রাস্তা কোণে কোণে চালুছি মেঘ মা মাটি ছাতে সারা পয়সা দানা হিসাব মাগে হিসাব মাগে নিঃশ্বাস ভাঙ্গুচি যেবে বিশ্বাস হিসাব মাগে নিঃশ্বাস ভাঙ্গুচি যেবে বিশ্বাস আখি লুহ ছাতি কোহ সহি হুইনি আখি কান্দুচি লুহ সরুনি ভাগ্য মারুচি দেহ মরুনি আখি কান্দুচি লুহ সরুনি ভাগ্য মারুচি দেহ মরুনি কে ভাই अरे কে বে তু ওটাই দুরি স্ত্রীটা কোন পাই পারছ এটি জঙ্গলরে আবে কোটা নেরি অস্ত্রে দেখা যাউরি তো আখে আবে সেইটা হেউছি ମୋ ସ୍ତ୍ରୀ কি স্ত্রী আবে ମୋ ସ୍ତ୍ରୀ ଉପରେ ମୋର ଅଧିକାର ଅଛି ଅଛି কে মনা করছ আরে নিজ স্ত্রী থলে ঘরে ঝগড়া করথান্তু বলে জঙ্গল আড়ি কোন পাই পারছু ঝগড়াটা ঘরে আরম্ভ ହେଲା ଏ ଘର ଛାଡିକି ଚାଲି ଆଇଲା ଏଠାରେ ଧରା ପଡିଲା ଆଉ কি স্বামী বে শোনা তু আরে নিজ স্ত্রীটাকে সম্মান দেই শিখিরু আর কৌছ স্বামী ଏ ବାବୁ ପାଦର ଜୋତାକୁ ପାଦରେ ରହିବାକୁ ଦିଅ কোন হেলা ତାକୁ କେବେ ମୁଣ୍ଡରେ ମୁଣ୍ଡେଇବା ପାଇଁ ଚେଷ୍ଟା କରନି আমার তো কোন কৌছ ওটাই স্ত্রী পাদর জোতা নাই রে ভুল ଏ ବାହା ହେଇଛୁ আরে মো বা হে ବାହା নতর ঘরে ହେଇଛୁ ଆରେ বাହା ହେଇଥିଲେ জানিଥାନ୍ତୁ তু বহুত জানিছু ନାଇଁ ନାଇଁ ବାହା ହେଇଥିଲେ বড়ি ଜାଣିଥାନ୍ତୁ কোটিকার আবে স্বামী স্ত্রী ভিতরে এমিতি ହୁଏ আরে সংসার ভিতরে ঘর করিথেলে পথর পড়িলে সহি এইটা যদি স্ত্রী উপরে যদি পথরটা পড়ুছি ন সহিলে কেমিতি ঘর আগুকু চালিব আলা বহুত কথা কইছু নাই ନାଇଁ ନାଇଁ আরে বাবা তো স্ত্রীটা এটা ହଁ ମୋ ସ୍ତ୍ରୀ হ্যাঁ ହଁ ମୋ ସ୍ତ୍ରୀ সম্মানের সাথে ঘরକୁ নেই যা ଏ ସାମକା এ নানি সামকা। নানি লো চাল ଯିବା ପଡ଼ିବା নানি ଏ ଚାଲ ଭୁଲ ହେଇଗଲା ଲୋ କାନ ଧରୁଛୁ স্বামী ନା। স্ত্রী বল ছাড়ি দউছি ହଁ, ଚାଲ ବାବା। ଚାଲ ଆଉ ତା ନହେଲେ আসল দেখাতে ঠিক ଏ, ନାନୀ। ମାର ଆଡେ ଭୋକ କଲାଣି ଚାଲ ରୋଷେଇ କରିବୁ ଖାଇବା ଆଉ କେବେ ବି ଏମିତି କରିବିନି ଲୋ ଯା। ଆରେ ଏ, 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 ଏ,
ବାବୁ ଆପଣ ମୋତେ ଦୟାକରି ବଞ୍ଚନ୍ତୁ ବାବୁ, ନହେଲେ ଏ ନରହତ୍ୟା ରାକ୍ଷସ ଦିଜଣ ମୋତେ ମାରୁ ମାରୁ ମାରିଦେବେ ବାବୁ, ଦୟାକରି ମୋତେ ବଞ୍ଚାନ୍ତୁ। अरे मनीष तत गोटे चिंटी पारे तू से लोक ना जो लोक जो दिन गोटे लोकटा जंगल हाड़े मारी देलु आज आज गोटाए निरीह स्त्रीटा को आड़े जंगल मारी कहूँ कौन ना यहीटा मो स्त्री तो स्त्री ना जा पात धरी तू क्षमा मागू आउ ता नुहे सड़ा गोड़ हाथ भांगी थोड़ी क्षमा मागू ना क्षमा माग कौन क्षमा माग कौन मार ବାବୁ ସତରେ ଆପଣ ମୋ ପାଇଁ ଭଗବାନ ହେଇ ଆଜି ମୋ ଜୀବନକୁ ବଞ୍ଚେଇଲେ। ସେ ଭଗବାନ ସିନା ପଥର ଦେଉଳରେ ବସି ପଥର ହୋଇ ସବୁ କିଛି ଦେଖୁଛନ୍ତି, ହେଲେ ଆପଣ ହେଉଛନ୍ତି ମୋ ପାଇଁ ଜିଅନ୍ତା ଭଗବାନ, ଯେ ଏତେ ବଡ଼ ବିପଦର ସମୟରେ ଆସିକି ମୋ ଇଜ୍ଜତ ଆଉ ମୋ ଜୀବନଟାକୁ ରକ୍ଷା କଲେ। भाईले बा किए कहला मो भगवान मो गोटे साधारण मनीष मालो ए माने सब जहाँ कहते कौन शब्द लो माँ ନା ବାବୁ ନା, ସେମାନେ ମିଛ କହୁଛନ୍ତି, ମୁଁ ତାଙ୍କର ସ୍ତ୍ରୀ ନୁହଁ। ताहले ताहले कौन पाइल माँ कहीं तो जंगल आड़े मारुले कौन पाइल माँ कही पार माँ कौन पाई मारुले କହିବି ବାବୁ, ଆପଣଙ୍କୁ ସବୁ କହିବି। कहीदे माँ ଦିନକର କଥା ବାବୁ, ଦିନେ ମା ମଙ୍ଗଳା ମନ୍ଦିରକୁ ମୁଁ ଦର୍ଶନ କରିବାକୁ ଯାଇଥିଲି, ଆଉ ଠିକ୍ ସେତିକି ବେଳେ ଏ ନରହନ୍ତା ରାକ୍ଷସ ଦି ଜଣ ମୋତେ ଆସି ବଳାତ୍କାର କରିବାକୁ ଚେଷ୍ଟା କରୁଥିଲେ, ଆଉ ସେହି ସମୟରେ ଏ ଜଙ୍ଗଲରେ ବସବାସ କରୁଥିବା ଜଣେ ଦର୍ଶୀ ପୁତ୍ର ଆସି ମୋ ଜୀବନ ଆଉ ମୋ ଇଜ୍ଜତକୁ ରକ୍ଷା କରିଥିଲେ। ତାପରେ ସେ ଯୁବକକୁ ମୁଁ ଭଲ ପାଇଥିଲି, ଆଉ ସେ ମଧ୍ୟ ମୋତେ ବହୁତ ଭଲ ପାଇଲେ, ଆମେ ପରସ୍ପରକୁ ବହୁତ ଭଲ ପାଇଲୁ ବାବୁ। କିନ୍ତୁ ଏ ପାପିଷ୍ଟ ଦି ଜଣ ଆମ ଭଲ ପାଇବାକୁ ସହି ନ ପାରିକି ଯାଇକି ମୋ ବାପାକୁ ସବୁ କଥା କହିଲେ, ହେଲେ ମୋ ବାପା ମୋ ଭଲ ପାଇବାକୁ ବୁଝିପାରିଲେନି ବାବୁ, ଆଉ ମୋତେ ସବୁଦିନ ପାଇଁ ମୋ ରାଜ୍ୟରୁ ନିର୍ବାଚିତ କରିଛନ୍ତି। ताहले माँ कहीं दुख करुचु मनीष जीवन दुख पर सुख सुख पर दुख दिन पर राति राति पर दिन यहीटा तो मनीष जीवन चक्र माँ मनीष जीवन में अनेक कष्ट आसता माँ ताकू सहवा पड़ी थाए। अच्छा माँ तू जो पुओटा को भल पाई माँ हेले से पुओटा गला कुआड़े माँ ଆଜି କୁ ଦିନ ପରେ ରାତି ରାତି ପରେ ଦିନ ବିତି ଚାଲିଛି, ଆଉ ମୁଁ ତାଙ୍କୁ ଖୋଜି ଚାଲିଛି, ହେଲେ ଆଜି ପର୍ଯ୍ୟନ୍ତ ତାଙ୍କର ଠିକଣା ମୋ ପାଖରେ ନାହିଁ ବାବୁ, ତାଙ୍କ ଠିକଣା ହିଁ ମୁଁ ପାଉନି। ठीक अच्छे माँ ता ना कौन कहलु माँ मु तो जंगल में बुलाबुली कर माँ ता कौन देखिले नहीं आसबि रे माँ हाँ ना माँ ଆପଣ ସତ କହୁଛନ୍ତି ବାବୁ, मुझे तो कहते माँ ସତରେ ଆପଣ ମୋତେ ସାହାଯ୍ୟ कहीं साहाଯ୍य करी रे माँ निश्चय साहाଯ୍य करी से पुअर ना कौन कहलु माँ कहीदे माँ कहीदे ତାହେଲେ ଆପଣଙ୍କୁ କହିଦେଉଛି ବାବୁ, कहीदे माँ ମୁଁ ଯାହାକୁ ପ୍ରଥମ ଦେଖାରେ ଏ ମନ ପ୍ରାଣ ହୃଦୟ ଦେଇକି ଭଲ ପାଇଲି, ଯାହାକୁ ପ୍ରଥମ ଦେଖାରେ ଦେହଟାକୁ ଦାନ କଲି, ସିଏ ହେଉଛନ୍ତି ମୋ ସାଗର ଚରଣ। कौन कहलु सागर चरण सागर की जानिछु नहीं सागर की जानिछु सागर मो पुओ तबरे मु बुझीगली सेदिन मंगला दर्शन जाई आज को 7-8 मास हो गला कौन भाई मो पो घर फुटे नथिला
ତୁ ମୋ ପୁଅଟାକୁ ପ୍ରେମ ଜାଲରେ ଛନ୍ଦି ଦେଇଛୁ ନାଇଁ ଏ ମା ତତେ ମୁଁ କିଛି ବି କହିବିନି ମା ପଦଟିଏ ମଧ୍ୟ କହିବିନି କେବଳ ମୋ ପୁଅ ଦରକାର ରେ ମା ମୋ ପୁଅ କୋଉଠି ଅଛି ମା କେମିତି ଅଛି ମୋ ପୁଅ ଦେଖ ତାକୁ ମୁଁ ଅନେକ ଜାଗାରେ ଖୋଜିଲି ହେଲେ କୋଉଠି ମୁଁ ପାଉନି ରେ ମା ଭାରି କଷ୍ଟ ଲାଗିଲେ ମା ଖୋଜି ଖୋଜି ମୋ ନୟାନ୍ତ ହେଇଗଲି ମା ତତେ ତତେ ମୁଁ ନେହୁରା ହିଁ ହାତ ଯୋଡ଼ିଛି ମା ମୋ ପୁଅଟାକୁ ମତେ ଫେରେଇ ଦେ ମା ମୋ ପୁଅ ମୋର ଦରକାର ମା ମୋ ପୁଅ ବିନା ମୁଁ ବଞ୍ଚି ପାରିବିନି ଲୋ ମା ବଞ୍ଚି ପାରିବିନି ମୁଁ ମୁଁ ସତ ବଞ୍ଚି କହୁଛି ପାରିବିନି ବାବୁ ମୋ ପାଖରେ ସାଗରଙ୍କ ଠିକଣା ନାହିଁ ବଞ୍ଚି ପାରିବିନି ମୁଁ ତୁ କଣ କହିଲୁ ସାଗରକୁ ତୁ ଜାଣିନୁ ସାଗରକୁ ସାଗରଟା କୁଆଡେ ଯାଇଛି ତୁ ଜାଣିପାରିନୁ ଆରେ ଯାହାକୁ ଭଲ ପାଇଲୁ ପ୍ରେମ କଲୁ ଆଉ ସେ ପୁଅଟା ଗଲା କୁଆଡେ କେମିତି ଜାଣିବୁ ତୁ ତୁ ସବୁ ଜାଣିଛୁ ଆଉ ଜାଣି ଶୁଣି ତୁ ମୋ ପାଖରେ ମିଛର ଅଭିନୟ କରୁଛୁ ନାଇଁ ଏ ମା ସାଗର ମୋ ଛାତିର କଲିଜା ଲୋ ମା ଆଉ ଏ ଦେହର ଛାତିର କଲିଜା ଯଦି ବାହାରି ଯାଏ ତାହେଲେ ମଣିଷ କଣ ବଞ୍ଚିବ ଲୋ ମା ବିଚରା ମଣିଷଟା ମରିଯିବ ଲୋ ମା ମରିଯିବ ମା ମରିଯିବ ତେଣୁ ମା ତତେ ପୁଣି ଥରେ ହାତ ଯୋଡ଼ି ନେହୁରା ହଉଛି ଲୋ ମା ମୋ ପୁଅଟାକୁ ମତେ ଫେରେଇ ଦେ ମା ଦେଇଦେ ମୋ ପୁଅଟାକୁ ଦେଇଦେ ମୋ ପୁଅଟାକୁ ଫେରେଇ ଦେବୁ ନା ମା କୋଉଠି ଅଛି ମୋ ପୁଅ କୋଉଠି ଅଛି ମୋ ପୁଅ କହିବୁ ନା ମୁଁ ସତ କହୁଛି ବାବୁ ହେଲା ସତରେ ମୁଁ ସାଗରଙ୍କ ଠିକଣା ପାଇନି ମିଛ ସମ୍ପୂର୍ଣ୍ଣ ମିଛ ତୁ ସବୁ ଜାଣିଛୁ ଆଉ ତୁ ମୋ ପାଖରେ ମିଛର ଅଭିନୟ କରୁଛୁ ନାଇଁ ଏ ମା ମୁଁ କିଏ ଜାଣିଛୁ ଏ ଜଙ୍ଗଲ ରହୁଥିବା ଗୋଟେ ଦସ୍ୟମ ମଣିଷ ହାରିବା ଇଏ ଯାଇ ମୁଁ ଭୁଲିନି କେବଳ ମୋ ପୁଅ ସାଗର ପାଇଁ ଗୋଟାଏ ଅମଣିଷରୁ ଭଲ ମଣିଷ ବଞ୍ଚି ଆସିଛି ତୁ ମୋତେ ବାଧ୍ୟ କର ଯେ ଆଉ ଗୋଟାଏ ମଣିଷକୁ ମାରିବା ପାଇଁ ସତ କହ ମୋ ପୁଅଟାକୁ ଫେରେଇ ଦେବୁ ନା ନାଇଁ କହ ମୋ ଜଳ ସେ ଜଳିବ ମୋ ଧର୍ମ ଆଉ ଜଳି ପଡ଼ି ପାଉଁଶ କରିଦେବା ଆମର ଗୋଟେ ଅଭ୍ୟାସ ସତ କହ ମୋ ପୁଅ କୋଉଠି ଅଛି କହିଦେ ମୋ ପୁଅକୁ ମୋର ଦରକାର ଦେଇଦେ ମୋ ପୁଅକୁ ଦେଇଦେ ମୋ ପୁଅଟାକୁ ଫେରେଇଦେ ମୋ ପୁଅକୁ ଦେଇଦେ ମୋ ପୁଅଟା ଦେଇଦେ ମୋର ଦରକାର ବୁଝିଗଲି ଭାବିଥିଲି ନାରୀ ବୋଲି ଗୋଟାଏ ପବିତ୍ର ଶବ୍ଦ बोल तू नारी नुह तू गोटे चचारुणी नारी नुहे तू गोटे कल नागुणी आउ काल नागुणी साची मो पुओ को ध्वंस सारी नहीं सत कह शेष थर पे कहूँ मो पुओ को फेर नहीं फेरई देबू ना नहीं कह ता नहेले मो सागर को तो न पाइले मु मरजी आउ मु मरिया पूर्व आग तत्ते मारदेवी बस है जाऊ पाप लगी जाऊ नारी हत्यार पाप किंतु मो पुओटा को न पाइले मु कहारी को छाड़बी मारदेवी तू मारदेवी तू एटी मो हाथ तो मरबू मारिदेवी तो मारिदेवी मारी दियंत मते मो गर्भरे जो सागर चणक रक्त जो बहुची सही सागर चणक रक्त से दुनिया आलो को देखिबा करू मारी दियंतु बाबू मारी दियंतु मते बाबू एमिति भी सागर को भले पाई कि मैं अनेक कष्ट सही सारी आउ से कष्ट सहीबार धैर्य मोर नहीं बाबू आपण पूरा कहते आपण होचंती सागर को बापा जदि आपण हाथ में मो जीवन चली जाए ताहले मो निज को धन्य मन कर मारी दियंतु बाबू मारी दियंतु मारी थाइला बा थाई
মোর বহুত বড় ভুল হয়ে গেল লো মা মতে ক্ষমা করে দিব মা মতে ক্ষমা করে দিব লো মা জানিছো সাগর কোন পাই বিরক্ত তো অনেক কথা কই দিছিল মা অনেক কটু কথা কই দিছিল মা ଆଉ ଶେଷରେ ତୋ ଉପରକୁ ମୁଁ ହାତ ଉଠେଇ ଦେଇছিল ମା ହାତ ଉଠେଇ ଦେଇଛି ଯାହା ସେଇ ମୋର ଭାଗ୍ୟ। ନାଇଁ ମା ସାଗରକୁ ତ ଭାଇ ତ କିଛି କଥା ନାହିଁ ଲୋ ମା ହେଲେ ସାଗରର ସନ୍ତକ ତ ଗର୍ଭରେ ବଢୁଛି ନା ମା ତାକୁ ଦେଖି ମୁଁ ବଞ୍ଚିଯିବି ଲୋ ମା ତାକୁ ଦେଖି ମୁଁ ବଞ୍ଚିଯିବି ହଲୋ ମା ବଞ୍ଚିଯିବି ମୁଁ ବାବୁ ହାଲୋ ଏ ମା ବାବୁ ନାହିଁ ମା ତୁ ମତେ ବାବୁ ବୋଲି ଡାକିବୁନି ମା ନାଇଁ ତୁ ମତେ ବାବୁ ବୋଲି ଡାକିବୁନି କେବେ ବି ଡାକିବୁନି ତୁ ମତେ ମତେ ଏ ବାପା ବୋଲି ଡାକ ବାପା মন ঝরে লোহা ঝরে নিজর কত দূরঠু দূরে মন ঝরে লোহা ঝরে নিজর কত দূরঠু দূরে আপনার हुए तो एठी আপনার हुए तो एठी अचिन्हा जणा अतिथि ভালো ବାପା ମୁଁ ଆଜି ଆପଣଙ୍କୁ ସିନା ପାଇଯାଇଛି ହେଲେ ମୁଁ ମୋ ସାଗରକୁ ତ ଏପର୍ଯ୍ୟନ୍ତ ପାଇନି ମୋ ଛୁଆଟା ଜନ୍ମ ହେଲା ପରେ କିଏ ଦେଖେଇବା ଏ ଦୁନିଆର ଆଲୋକ କିଏ ହେବା ଏ କିଟିମିଟି ଅନ୍ଧାରର ମୋ ସେ ଅଧା ରାତିର ସାଥୀ ମୁଁ ହେବି ଲୋ ମା ତ ଅଧା ରାତିର ସାଥୀ ବାପା ହଲୋ ମା ମୁଁ ହେବି ତ ଅଧା ରାତିର ସାଥୀ ଆଉ ଦେଖେଇ ଦେବି ତ ଜୀବନର ଆଲୋକର ପଥ ଲୋ ମା से तो धरा ତ ଜୀବନର ଆଲୋକର ପଥ से तो धरा तेरा साथी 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 से तो धरा तेरा साथी